ܡܘ ܝܐ ܡܝܢܐ؟ ܥܒܪ حياتي، ܥܒܪ. ܥܒܪ ܩܘܪܒܢܟ ܢܥܒܪ. ܠܐ ܟܐ ܡܡܛܐ ܠܘܟ. ܐܕܐ ܟܕ ܚܙܬ. ܠܟܘ ܦܬܚܬ ܥܝܢܘܬܟ؟ ܠܐ ܦܬܚ ܠܝ، ܠܐ ܦܬܚ ܠܝ، ܒܣ ܠܐ ܟܝܒܝ ܟܠ ܝܘܡ ܡܠܙ. ܟܠܝ. ܚܕ، ܬܪܝ، ܬܠܬܐ. ܬܐܬܐ! ܐܝܟܐ ܢܗܪܟܐ؟ ܐܘ ܒܝܬܢܐ ܕܡܢ ܝܘ؟ ܐܘ ܒܝܬܝ ܕܢ ܝܘ. ܥܘܕܘ ܚܢܟܟ ܣܝܡܐ ܬܥܡܝ؟ ܡܢ ܚܢܟܝ؟ ܫܩܝܠܝ ܠܗ، ܗܢܝ ܝܪܚܐ ܫܩܝܠܝ ܠܗ. ܟܬܝ ܥܒܝ؟ ܐܝ. ܩܝ ܠܐ ܐܡܪ ܠܘܟ ܠܝ؟ ܝܐ، ܡܢ ܕܐܡܪܢ ܠܟ؟ ܩܪܐ ܠܝ ܠܟ ܝܘ مفاجأة. ܕܫܘܠܘ، ܐܝܡܝ ܡܥܓܒ ܠܗ ܐܘ ܒܝܬܘ ܓܠܒܐ. ܐܡܪ ܠܗ غير ܡܘ ܒܝܬܢܘ ܠܟ ܡܝܕܬ. ܐܠܘ، ܐܙܝܢܘ ܫܩܝܠܝ ܠܗ ܒܪܘܝܘ. ܗܝܐ ܡܪܟܘܠܗ ܐܘ ديكور ܘܡܪܟܘܠܗ ܐܘ ܒܝܬܘ. ܚܪܡܢ ܒܝܬܘ ܫܦܝܪܐ ܣܡܠܗ ܝܐ. حبيبي، ܐܝܢܐ ܩܐ ܚܡܘܬܝ ܕܡܥܓܒܘ ܘܕܣܝܡܘܟ ܕܐܘܢܘ ܣܡܠܝ. ܓܠܒܐ ܫܦܝܪܐ ܝܘ، ܓܠܒܐ ܬܘܕܝ. حياتي ܠܐ ܒܝܕܝ. ܟܕ ܥܕ ܦܐܫ ܠܢ ܫܒܬܘ ܟܕ ܓܘܪܝܢܐ. ܐܝ. ܐܘ ܚܠܡܘ، ܐܘ ܚܠܡܘ ܟܕ ܗܘܐ ܫܘܠܘܬܘ. خلاص، ܟܕ ܗܘܝܢܐ ܒܚܪܝܬܐ ܥܡ ܚܕܘܕ̈ܐ. ܐܝ. ܟܕ ܥܕ ܡܝܕܝ، ܣܟܪ ܥܝܢܘܬܟ. ܡܢ ܗܘܝ؟ ܣܟܪ ܥܝܢܘܬܟ. ܐܘ، ܩܐܬ ܠܝ ܕܫܢܐ ܓܠܒܐ ܐܕܝܘܡܐ. ܐܕܘ ܟܝܒܟ ܦܬܚܬ. ܩܠܝܕܐ ܕܝ ܪܕܝܬܘ، ܐܘ ܩܠܝܕܐ ܕܘ ܒܝܬܘ، ܐܘ ܩܠܝܕܐ ܕܘ ܫܘܓܠܘ، ܐܘ ܩܠܝܕܐ ܕܠܒܝ. حياتي، ܟܘܒܝܢܘ ܠܟ ܐܢܝ ܟܠܗ ܐܢ ܐܪܒܥ ܩܠܝܕܢ̈ܝ ܐܠܟ. ܗܝܐ ܒܘ normal ܟܘܒܢ ܬܠܬܐ ܩܠܝܕܐ، ܒܣ ܐܘܢܘ ܟܘܒܝܢܘ ܠܟ ܐܪܒܥ ܐܠܟ. ܬܘܕܝ حبي. ܘܗܫ ܐܝܬܘ ܟܕ ܕܘ ܒܢܟܣܬܢ̈ܐ. ܐܘ. ܚܡܣܬܢ̈ܐ ܐܠܟ حياتي. ܬܘܕܝ حبي، ܟܪܚܡܢ ܠܘܟ ܓܠܒܐ. ܐܘܢܣܬܝ حياتي، ܐܘܢܣܬܝ. ܟܕ ܥܕ ܐܘܢܘ ܠܐ ܚܪܘ ܠܝ ܡܡܝܕܘܢܢܝ. ܐܝܢܐ ܩܕ ܗܘܝܘܢܘ ܥܡܘܟ ܟܝܒܝ ܬܚܬ ܕܚܝܡܘܣܬܐ ܥܝܫܘܢܘ. ܐܘܢܣܬܝ. ܠܚܡܘ ܘܒܨܠܘܣܬܐ ܟܡܟܦܐ ܠܝ، ܡܬܝܩܢ ܠܝ. ܒܣ ܬܘܕܝ. ܠܐ ܡܝܕܝ حبيبي، ܗܢܘ ܡܝܕܝ ܢܩܘܨܘ ܐܠܟ. ܣܝܡܘܢܘ ܬܠܦܘܢ ܠܝ ܡܡܐ ܟܕ ܡܠܐ ܡܝܕܢܘ. ܐܘܢܣܬܝ، ܐܝܡܝ ܟܢܛܪܘ. ܐܘܢܣܬܝ ܬܚܢܘ ܠܐܝܡܝ ܢܩܝܘ. ܐܝ، ܓܠܒܐ ܚܠܝܘ. ܐܠܘ، ܫܠܡܘ ܡܡܐ. ܐܠܘ، ܫܠܡܘ ܡܡܐ. ܐܝ ܕܪܒܘ ܗܬ؟ ܛܘܢܘ، ܛܘܢܘ. ܐܝ، ܚܙܝ ܠܗ ܐܘ ܒܝܬܘ، ܚܙܝ ܠܗ ܒܕܝܘܢ ܠܗ ܐܚܠܐ. ܗܝ ܟܕ ܦܝܪܘ، ܟܕ ܦܝܪܘ. ܐܝ، ܡܢ ܝܘ؟ ܒܘ مطبخ. ܠܐ، ܠܐ ܚܪ ܠܝ. ܡܢ، ܚܕܝ ܥܠ، ܐܝ تمام، ܟܕ ܚܪܢܘ ܥܘܕܘ. ܐܝ. ܐܝܟܘ؟ ܐܝ تمام. ܚܪܬ ܡܠܟ ܠܝ ܬܠܬܐ ܩܠܝܕܐ، ܗܝܐ ܘܠܐ ܠܝ ܐܪܒܥܐ ܩܠܝܕܐ. ܘܒܝܬܘ ܓܠܒܐ ܫܦܝܪܐ ܝܘ. ܐܝ ܕܝ ܡܪܟܘܠܗ ܗܝܐ ܐܢܐ ܩܐ ܡܢ؟ ܥܘܕܘ ܠܐ ܡܫܪܬ ܗܘܟܐ. ܗܬ ܙܐ ܡܪܟܘܡܐ ܕܚܪܝܢܘ ܓܡܘ ܠܝܬ ܡܝܕܝ ܗܬ ܡܝܕܝ ܗܝܐ. ܐܝ ܕܝ ܡܡܐ، ܐܘ ܢܗܪܐ ܡܣܝܢ ܟܢܛܪ ܠܝ ܟܠܘܙܡ ܙܢܘ. ܡܫܓܘܠܝܢܐ ܒܬܪ، ܐܘܟܝ، ܡܡܛܝܐ ܠܟ ܒܬܪ ܕܚܘܙܬ ܠܗ. ܐܝ، ܝܠܐ ܒܐܝ ܒܐܝ. حبيبي. ܐܝ ܡܡܐ، ܠܐ ܬܘܬܡܕܝ، ܠܐ، ܠܐ، ܓܡ ܠܝܬ ܗܐ، تمام، ܡܫܓܠܢܘ ܥܡܗ. ܐܝ، ܒܣ ܕܘܪ ܕܝ ܦܐܫ. ܐܝ، تمام، ܠܐ ܬܫܘܠܘ. ܟܕܙܝܢܘ ܠܓܒܗ، ܡܫܓܠܟ ܥܡܗ ܣܦܪܝܬܘ، تمام. ܟܕܙܝܢܘ ܥܘܕܘ ܠܓܒܗ، ܐܝ، تمام، ܕܘܡܪܢܘ ܠܟ. ܐܘܟܝ ܡܡܐ، ܐܘܟܝ. ܟܐܘ ܡܡܝ، ܟܐܘ ܩܘܪܒܢܟ. ܬܘܕܝ ܓܠܒܐ ܡܡܐ، حبيبي، ܟܐܘ. ܐܠܗ ܥܡܟ، ܐܠܗ ܥܡܟ. حياتي، ܐܝܡܝ ܟܡܐ ܦܐܫ ܕܘܪ ܕܝ ܟܠܘܙܡ ܙܢܘ ܠܓܒܗ. ܙܢܘ ܠܓܒܗ ܘܡܚܘܝܢܘ ܠܟ ܐܘ ܒܝܬܘ ܣܬܢܐ ܡܠܪܘ ܠܐܝܡܝ ܣܬܢܐ ܐܡܪ ܠܗ ܩܡܘ ܟܝܬܘ ܕܘܟܬܘ ܫܦܝܪܐ. ܐܝ حبيبي، ܢܩܐ، ܐܝ ܡܘܚܕܡܘ ܟܠ ܡܕܝ ܐܘܟܝ ܝܘ. ܥܝܦܢܘ ܡܝ ܡܣܠܬܐ، ܥܝܦܢܘ. ܝܐܘ ܐܝܡܝ ܐܡܪܠܗ ܠܝ، ܠܐ ܝܒܐ ܛܒܚܘ، ܠܐ ܟܕܥܘ ܛܒܚܘ، ܐܡܪ ܠܝ ܠܐ ܡܡܐ. ܗܝܐ ܐܡܪܠܗ ܠܝ ܟܘ ܛܒܚܘ ܓܠܒܐ ܛܘܘ ܡܢ ܡܟܠܘܢܐ ܟܕ ܣܝܡܢ ܠܘܟ ܒܣ ܓܘܪܝܢܐ. ܓܘܪܝܢܐ. 10 ܟܘܪ̈ܐ ܗܢܝ ܫܬܘ ܠܐ ܩܕܝܪܐ ܛܒܚܘ ܒܘ ܒܝܬܘ. ܟܠ ܬܪܝ ܝܘܡ̈ܐ ܬܘܚܙܢܘ ܠܪܣܬܘܪܢܬܐ، ܕܟܠܝܢܐ ܒܪܣܬܘܪܢܬܐ. ܣܘܫܝ. ܟܣܝ ܠܐ ܝܒܐ ܠܘ ܣܘܫܝ. ܐܝ ܒܒܒܟ ܣܬܢܐ ܐܟܝܠܟ ܣܘܫܝ ܠܘ؟ ܐܝܡܝ ܟܡܘܪܝ، ܟܡܘܪܝ ܒܙܝܥܦ ܠܘܟ. ܗܘܬ ܓܠܕܘ ܓܪܡܘ. ܐܝ ܚܒܪܐ ܕܐܝܡܝ ܝܘ. ܐܟ، ܐܟ، ܐܝܬܘܟܘ ܚܙܝܘ ܐܚܝܐ ܕܡܩܡ ܡܘܓܒܘܪܘ ܘܒܬܪ ܡܘܓܒܘܪܘ ܐܝ ܕܪܒܘܢܐ. ܡܩܡ حبيبي وروحي وحياتي ܘܐܝܐ ܡܘܥܝܢܝ ܡܕܐ. ܥܘܕܘ، ܟܠ 10 ܢܩܠܬ ܟܘܐ ܕܫܬܘ 10 ܢܩܠܬ ܕܙܢܘ ܠܘ ܪܣܬܘܪܢܬ، ܡܩܡܐ ܐܝ ܩܝܡܬܘ، ܩܝ ܟܕ ܙܢܘ، ܩܝ ܟܕ ܙܢܘ ܠܘ ܪܣܬܘܪܢܬ ܣܡ ܡܘܟܠܘ ܒܘ ܒܝܬܘ. ܐܝܡܝ ܐܡܪܠܗ ܠܝ، ܐܡܪܠܗ ܠܝ ܒܪܬܝ ܗܢܘ ܐܘ ܡܕܐ ܕܟܘܡܪ ܐܝܐ ܡܘ ܗܘ ܟܣܘܝܡ، ܐܡܪ ܠܝ ܠܐ ܡܡܐ، ܐܘ ܢܗܪܐ ܡܣܝܢ ܠܐ ܬܝܘ ܗܘܟܐ، ܠܐ ܬܝܘ ܟܕ ܐܘ ܡܕܐ ܕܟܡܦܬܟܪܬ، ܐܘ ܡܕܐ ܐܘܢܐ ܕܟܒܥܘܢܘ ܟܣܘܝܡ ܟܪܘܚܡ ܠܝ ܓܠܒܐ، ܓܠܒܐ ܟܪܘܚܡ ܠܝ. ܘܠܐ ܠܝ ܐܪܒܥܐ ܩܠܝܕܐ ܐܘ ܟܪܬ ܕܘ ܒܢܟ، ܦܬܚ ܠܗ ܠܝ ܟܘܢܛܘ ܕܠܐ ܙܘܙ̈ܐ، ܠܐ ܛܪܐ ܠܗ ܕܡܚܬ ܙܘܙ̈ܐ ܒܘ ܟܘܢܛܘ. ܡܕܐ normal ܝܘ ܗܢܘܣܝ، ܓܡ ܩܫܘܡܐ ܟܠ ܡܕܐ. ܟܠ ܝܘܡܘ ܗܪܟܐ، ܩܝ ܚܫܝܢܐ، ܩܝ ܓܠܘܫܬ ܗܢܘ، ܩܝ ܗܢܘ، ܩܝ ܗܘܟܐ ܘܩܝ ܗܘܟܐ. ܥܝܦܘܢܘ، ܥܝܦܘܢܘ ܦܐܫ، ܒܣ ܝܘ. ܒܣ ܝܘ، ܠܘܟܝ ܒܝ ܒܘܫ ܟܠܢܘ. ܐܝ ܡܡܐ، ܟܠܐ ܒܩܝ ܠܝܬܘ ܟܡܫܓܠܘ ܥܡܝ ܐܡܘ. ܐܝ ܟܘܕܥܢܘ، ܐܡܝ ܟܘܕܥܢܘ. ܐܝ غير ܡܝ ܐܡܘ ܠܐ ܟܫܡܥܘ ܡܘ ܟܣܡܢܘ ܠܐ. ܐܝ ܣܡܢܘ ܗܘܟܐ. ܐܝ ܟܡܬ ܠܐ ܟܙܝܕܘ ܩܠܐ ܐܝܕܢ، ܟܠܢ ܟܠ ܝܘܡܘ ܟܟܠܝܢܐ ܚܕܘܕܐ ܘܢܘ ܗܝܐ. ܐܘܟܝ. ܐܝ، تمام. ܟܬ ܣܡܢܘ ܡܕܐ ܕܟܡܬ ܠܝ ܝܘ. تمام. ܦܝܫ ܒܫܠܘܡܘ ܐܡܝ، ܦܝܫ ܒܫܠܘܡܘ. ܐܠܗܘ ܥܡܟ. ܦܝܫ ܒܫܠܘܡܘ. ܐܠܗܘ ܥܡܟ ܡܡܐ. ܒܐܝ، ܒܐܝ، ܒܐܝ. ܡܡܐ، ܠܫܢ ܐܠܘܗܘ، ܡܪ ܠܝ ܢܩܠܐ ܡܕܐ ܕܟܡܢܦܥ ܠܝ. ܐܝܡܢ ܟܟܠܝܢܐ ܚܕܘܕܐ ܟܠ ܝܘܡܘ ܦܐܫ، ܠܘܟܝ ܒܝ ܒܘܫ ܟܠܢܘ. ܗܬ ܟܕܡܬ ܡܕܐ ܘܐܝ ܐܡܘ ܟܕܡܘ ܡܕܐ. ܐܝ. ܚܘܪ. ܟܠ ܢܩܠܐ ܟܣܡܘܢܘ ܐܘ ܡܕܐ ܕܟܡܬ ܠܝ. ܟܬܣܡܘܢܘ ܐܘ ܥܕܘܣܬܐ، إن شاء الله ܡܢܦܥ ܡܕܐ. تمام، ܬܪܘܐ ܗܘܟܐ. ܐܘܟܝ. تمام، ܒܬܪ ܓܡ ܡܫܓܘܠܝܢܐ. يلا، ܐܠܗܘ ܥܡܟ، ܒܐܝ. ܡܕܝ ܦܢܪܝܘ ܗܘܐ ܕܫܢܘ ܡܢ ܕܒܥܬ. ܥܕܘ، ܟܕܥܬ ܡ ܩܫܩܝ ܠܝ ܦܢܪ̈ܬܐ. ܠܘ ܚܪܘ ܠܝ ܡ ܩܫܩܝ ܠܘܠܘܟ. ܠܘ ܙܘܩ ܕܐܡܘܟ ܝܘ، ܙܘܩ ܗܘܐ ܕܫܢܘ ܠܐܡܘܟ. ܥܠ ܐܡܝ ܠܘ ܡܫܓܠܬ، ܗܐ؟ ܡܪܬܝ ܐܝܕܝ. ܥܠ ܐܡܘܟ ܠܘ ܡܫܓܘܠܘܢܘ، ܥܠ ܡܢ ܓܕ ܡܫܓܘܠܘܢܘ؟ ܟܠܐ ܟܠ ܝܘܡܘ ܓܒܝ ܒܘ ܒܝܬܘ ܟܟܬܘ، ܐܕܝܥܬ؟ ܩܝ ܐܡܟ ܠܘ ܟܠ ܝܘܡܘ ܟܠܐ ܓܒܝܢܐ ܒܘ ܒܝܬܘ ܟܟܬܘ، ܗܐ؟ ܐܡܝ ܒܘܢܘ ܩܘܨܘ ܟܣܝܡܘ ܬܠܦܘܢ ܘܒܬܪ ܟܬܝܘ. ܠܘ ܟܕ ܐܡܘܟ، ܟܡ ܡܚܬܘ ܐܝܕܐ ܥܠ ܐܘ ܙܓܘ ܟܕ ܥܒܪܘ ܠܘ ܒܝܬܘ. ܝܥܢܝ ع أساس ܐܡܟ ܠܘ ܟܟܝܟܘܢ ܚܝܪܐ ܒܟܠ ܡܕܐ ܒܘ ܒܝܬܘ ܒܝܢܘ ܬܝܢܐ، ܣܒܒ ܒܒܟ ܣܬܢܐ ܩܘܝܟ ܗܘܐ ܠܟ ܗܘܟܐ ܦܢܪܐ، ܠܘ؟ ܐܘܢܘ، ܐܘܢܘ، ܐܘܢܘ ܒܘ ܒܝܬܘ ܕܒܒܝ ܫܓܪ ܡܝ ܡܪܟܐ ܡܕܐ ܠܘ ܠܒܫܘ ܘܝܢܘ، ܐܕܝܥܬ؟ ܡܘ ܝܘܡܘ ܕܓܒܝܪܐ ܠܘܟ، ܐܡܘܟ ܡܘܠܦܠܐ ܠܝ ܐܝܟܘ ܕܟܝܬܘ ܒܙܪ، ܦܙܪ، ܕܘܟܘܬܐ ܕܝܠܟ ܣܝܐ، ܠܬܡܘ ܟܙܝܢܘ ܐܥܡܐ. ܐܕܝܥܬ؟ ܢܩܝܘ، ܙܟ ܥܒܕ ܘܫܩܠ ܐܘ ܡܕܐ ܕܟܒܥܬ ܠܗ، ܗܢܝ ܫܬܘ ܟܟܠܬ ܘܟܫܘܬܬ ܥܠ ܐܘ ܚܫܘܝܕܝ، ܙܟ ܥܒܕ. ܐܝ، ܓܕ ܙܝ ܥܒܕܘܢܘ. ܐܘܢܘ ܠܫܢܘ ܚܛܪܐ ܠܝ ܡܘ ܫܘܓܠܝܕܝ. ܐܕܝܥܬ؟ ܓܕ ܙܝ ܓܕ ܥܒܕܘܢܘ. ܒܣ ܐ ܙܘܙ̈ܐ ܕܟܡܢܛܝܘܢܘ ܦܢܝܟ ܡܢܝܗܝ ܠܐ ܟܚܘܙܬ، ܟܠܢ ܐܘ ܟܘܢܛܝܕܝ ܓܕ ܙܢܗ. ܣܝܡܬ ܡܢܗ ܐܥܠܝ. ܐܘܢܘ ܛܪܐ ܠܝ ܡܥܒܘܕܝܕܝ، ܡܝܩܪܬܝܕܝ، ܡܚܘܪܬܝܕܝ، ܐܝ ܥܝܫܝܕܝ ܕܡܝܩܡ، ܘܠܫܢܘܟ ܩܨ ܠܝ ܨܥܪܝ، ܐܕܝܥܬ؟ ܣܝܡܬ ܡܢܗ ܐܥܠܝ. ܝܥܢܝ ܐܘܢܘ ع أساس ܠܐ ܛܪܐ ܠܝ ܡܚܘܪܘܢܝܕܝ، ܠܐ ܛܪܐ ܠܝ ܡܚܝܝܕܝ ܕܡܝܩܡ، ܦܐܫ ܡܘ ܒܝܬܘ ܠܘ ܫܘܓܠܘ، ܡܘ ܫܘܓܠܘ ܠܘ ܒܝܬܘ، ܕܘܬܝܢܘ ܠܓܒܟ ܕܘܬܝܢܘ، ܠܘ؟ ܒܬܪ ܨܥܪܟ ܟܠܗ ܚܪܝܒܐ، ܟܠܗ ܠܘ ܙܘܠܘ ܐܙܝܘ، ܘܚܪ ܥܠ ܨܘܪܬܟ، ܚܪ ܥܠ ܨܠܡܟ، ܙܟ ܡܫܟ ܦܘܬܟ، ܡܚܘܝ ܠܝ ܦܘܬܟ ܡܢ ܫܟܠܝܘ، ܟܠܗ ܡܟܝܓܐ ܗܬܐ. ܝܐ. ܐܘܥܕܘ ܗܘܝ ܗܘܟܐ ܠܘ؟ ܐܘܥܕܘ ܗܘܝ ܗܘܟܐ. ܡܝܩܡ ܡܝܬܬ ܗܘܐ ܐܥܠܝ، ܡܝܬܬ ܗܘܐ. ܗܘܠ ܕܛܠܒ ܠܘܟ ܠܝ ܕܓܒܝܪܐ ܬܥܡܝ ܠܘ ܛܪܐ ܠܘܟ ܡܢܝ. ܐܘܥܕܘ ܢܩܐ ܗܘܝ ܗܘܟܐ. ܐܘܢܘ ܕܕܥܘ ܘܝܢܘ، ܡܥܨܪܝܐ ܗܘܠ ܨܦܪܝܬܘ ܚܘܪܚܘܪ ܟܣܝܡܬ. ܒܚܝܐ ܠܐ ܓܒܪܐ ܘܝܢܘ ܐܥܡܘܟ. ܡܪܐ ܚܕܪܟ ܠܘ ܬܘܟ ܢܬܝܢܘܢܘ. ܗܕܟ ܡܫܓܘܠܬ ܐܥܠܝ. ܣܡܝܘ ܘܝܢܘ، ܣܡܝܘ ܘܝܢܘ ܐܝܢܐ ܩܕ ܚܙܐ ܠܝ ܠܟ. ܣܡܝܘ ܘܝܢܘ ܝܘܡܘ ܟܘܡܘ ܘܕ ܚܙܐ ܠܝ ܠܟ. ܦܗܝܡܬ؟ ܘܠܟܘܕܥ ܘܝܢܘ ܐܘ ܙܒܢܘ ܟܠܗ ܩܪܥܟ، ܩܪܥܐ ܕܐܡܟ ܗܘܐ، ܡܠܝܘ ܒܩܪܥܟ، ܚܫܝܘ ܒܩܪܥܟ، ܠܓܘܪ ܘܝܢܘ ܠܟ، ܠܟܘܕܥ ܘܝܢܘ، ܠܐ ܬܠܝ ܗܫ ܡܝܚܟ ܡܝܚܐ ܕܐܡܟ ܝܘ. ܐܡܝ ܟܡܠܝܘ ܡܝܚܝ، ܗܬ ܠܘ ܪܦܢܘ ܗܝܟ، ܗܬ ܐܡܘܟ، ܐܘ ܡܕܐ ܕܡܘܠܘܟ ܗܘܘ ܝܘ. ܐܝܬܘ ܓܕ ܝܬܘܬ ܩܘܡ ܓܕ ܩܝܡܬ. ܡܢ ܕܡܘܠܘܟ ܗܘܘ ܓܕ ܣܝܡܬ، ܫܬ ܕܘܬܐ ܕܡܬ ܠܘܢܘ ܟܫܡܥܘܢܘ ܚܒܪܘ ܕܐܡܝ. ܐܕܝܥܬ؟ ܗܪ ܗܪܟܝ، ܠܐ ܦܐܫ ܟܝܒܝ ܠܘ ܫܘܡܥܢܘ ܠܟ ܠܘ ܡܕܐ، ܠܐ ܦܐܫ ܟܝܒܢ ܦܡܝܢܐ ܚܕܘܕܐ. ܟܝܒܐ ܟܠ ܚܕ ܙܘ ܒܘ ܕܪܒܕܐ ܬܘܛܪܝܘ ܐܠܗ. ܐܘܢܘܣܬܐ ܟܡܘܢܘ، ܐܘܢܘܣܬܐ ܟܡܘܢܘ. ܐܝܢܐ ܩܐ ܠܐ ܟܦܗܡܝܢܐ ܚܕܘܕܐ، ܘܟܠ ܚܕ ܣܬܢܐ ܟܡܩܪܫ ܒܚܝܕܢ، ܟܡܝܟܟ ܒܚܝܕܢ، ܟܠ ܚܕ ܬܪܘܡܐ ܠܟ ܐܘ ܕܪܒܝܕܐ ܬܘܛܪ ܡܐ ܟܠ ܡܕܐ ܝܘ. ܙܟ، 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 ܙܟ ܣܝܡܟ ܫܡܥ ܠܐܡܟ، ܙܟ ܫܡܥ ܠܐܡܟ، ܙܟ. ܙܝ ܫܡܥܘܢܘ ܠܐܡܝ، ܗܬ ܦܝܫ ܒܘ ܡܝܚܢܘ ܫܡܥ ܠܐܡܘܟ. ܐܘܢܘ ܫܘܡܥܢܘ ܠܡܢ ܟܘܒܥܢܘ. ܐܡܝ ܬܘܛܪܝܘ. ܗܐ، ܙܟ. ܐܘܢܘ ܟܙܝܢܘ، ܡܕܠܝ ܠܝ ܘܟܐ ܡܢ ܐܫܢܬܐ ܠܝܘܪܡ ܚܠܕܬܝܘܢܘ ܘܡܕܘܢܘ ܡܕܐ ܕܦܐܫ ܠܝ. ܢܪܡܝܢ! ܡܢ ܝܘܡ ܡܢ ܟܒܥܬ؟ ܟܠܝ. ܠܫܢ ܡܢ ܟܕ ܟܠ ܝܘܢܘ ܡܢ ܦܐܫ ܕܟܠ ܝܘܢܘ. ܢܪܡܝܢ. ܡܢ ܝܘ؟ ܐܝܢܐ ܩܕ ܚܙܐ ܠܝ ܠܟ، ܪܚܡ ܠܝ ܠܟ. ܥܒܝܪܐ ܕܒܪܘܝܘ ܠܒܝ، ܡܪܠܝ ܠܐ ܟܡܕܘܡܢܘ ܐܚܝܕܝ ܕܠܘ ܡܢܟ. ܒܣ ܐܘܦ ܐܘ ܕܝܕܢ ܢܪܡܝܢ، ܐܝܡܝ ܘܐܝܡܟ ܢܐ. ܐܝܡܝ ܘܐܝܡܟ ܟܘܥܒܪܝ ܒܝܢܝ ܘܒܝܢܟ. ܐܢܘܫܐ ܟܘܡܓܓܝ ܠܝ ܡܪܟܐ ܘܡܪܟܐ ܘܟܫܡܥܝܢܐ ܠܢ. ܟܠܙܡ ܩܦܝܢܐ ܫܪܝܘܢܘ ܠܐܦ ܐܘ ܕܝܕܢ. ܚܘܪܢܐ ܪܡܣܝܢ، ܐܘܢܘܣܬܐ ܠܐ ܟܒܥܘܢܘ ܗܘܟܐ ܡܚܪܘܢܘ ܒܝܬܝܕܝ. ܠܐ ܟܒܥܘܢܘ ܕܙܝܢܘ، ܛܪܝܘܢܘ ܟܠ ܡܕܐ ܚܕܠܘܝ ܬܡܕܐ ܒܚܝܕܝ. ܐܕܝܥܬ، ܒܣ ܒܘܫܟܠܢܘܣܬܐ ܠܐ ܒܝܕ ܡܕܘܡܘܢܘ. ܟܠ ܝܘܡܘ ܩܠܐ ܟܡܩܬܠܝܢܐ ܦܐܫ. ܟܙܒܛܝܢܐ ܟܠ ܦܘܕܘ ܢܥܝܡܘ ܘܟܡܩܬܠܝܢܐ ܐܥܠܗ. ܟܠܙܡ ܗܘܐ ܠܢ ܗܝܡܢܘܬܘ ܒܚܕܘܕܐ ܘܐܝܩܘܪܘ ܠܚܕܘܕܐ. ܘܫܘܪܝܢܐ ܩܛܪܝܕܢ ܥܡ ܚܕܘܕܐ ܠܘ ܗܘܟܐ ܒܘܫܟܠܢܘ. ܐܝܢܐ ܩܐ ܓܕܘܒܬ ܠܝ ܘܥܕܘ، ܚܕܘ ܝܘܡܘ ܩܡܘܝܐ ܕܥܒܝܪܝܢܐ ܠܘ ܒܝܬܢܘ ܒܦܨܝܚܘܬܘ. ܐܝ ܕܪܒܘ ܥܒܝܪܝܢܐ ܗܘܟܐ ܕܡܕܘܡܝܢܐ، ܟܕܦܝܫܘܢܘ ܥܡܘܟ. ܟܘܒܝܢܘ ܠܟ ܘܥܕܘ، ܠܐ ܒܥܫܢܘ ܕܠܘ ܡܢܟ. ܨܦܚܐ ܚܝܘܪܬܘ ܚܕܬܘ ܘܚܝ̈ܐ ܚܕܬܐ ܘܒܣܝܡ̈ܐ. ܟܪܘܚܡܢܘ ܠܟ. ܐܘܢܘܣܬܐ ܟܪܚܡܢܘ.